သူနဟုဘခဲနေမိဝဲကညောကွယ်လေးလို့လားရေဒီယိုခရန့်သူနဟုဘခဲနေမိဝဲဗီယန်နာ Shortwave ရေဒီယိုလောက်ကညောကလို့နေလို့တာတဲ့တက်ကလေးဝဲနေပတာတူတော်ရလောလခဲစီကညောတာကဆော့ဝဲလောက်ခုတ်တဲ့ရေဒီယိုခရန့်နေလို့တက်ဆော့လသူနဟုဘခဲမိဝဲကညောကဆက်ဖို့ကတိတိတဖာပေါ်လဗီယနာကောဟေပွေအားအဟုသဆာအောအပွေနေရီရေကောဆာရာမတီဝေတကုစုဖလုစုမသီတာဟေအားထောဝဲဟုပဝေဖို့တဖာဘယုလတပိတပအရေခုဒတဆောလဆောလအဂတိတဖာတင်းနာဟူဘဝဒါစစ်ကောနေလကညကဆေကတိတိတဖာဗီယနာကောဟေပွေအားဟုသဆာအပွင့်နေရတာနီလားကညကဆက်ကတိလေတပူအတိဖာဗီယက်နာကောဘဟပွေဝါဟုသဆာအပွင့်နေအဝရရတညာပတ်လဘဘူးချာကတိတိတဖာအိုနီလားကတိအိုဖလက်ထသောဖဲလာတဘူးလဘကူနေတဒီနေအိုဝက်စီဗီယဟူလော့ကြတော့အခေတချာနေတူလေအဂလတ်ချိပလက်လေကတိတိတဖာနေတပူအလေတကပကွာကောကောတော့သချာအပွင့်နေကတိဘောကိုတပူကတိတပိတမဘလဘဆဝရရတညာပတ်လဖာဝေဘလဘကတိကချာတိတဖာအိုနီလားဘကတိတကစီရလားကတိလမက်ထလူဘေးတဒူနေနေရကလာချိပလက်တော့ဟဲကူပွေးတကိုဝဒါဝေဘာတိဖာနေဝဒါလဗီယနာကော့ဆာရကပါတော့ဟဲလာပွေးဝဒါဝေအဝသိတဝဒါလကိဘူကွာကောဝဒါနီလားဘာဟဲပွေးကတိအပွေးကဒီဟုဘာပွေးကတိကစားတိဖာဘောဘဒွာဝဒါဝေစီဝဒါနီလားကညကော့ဆဲဖာအာကော့ထရီလူပလက်ကော့ချာဒေါ်အီဒူဟော့ကောကတိလတပူအတိဖာနေအဒါကီတပူပါကွာကောဆိုတသုဝဒါလတထနဲတထရပွေတပံဘူးမဘာအဆေကတော့ဘာမဘူဒါကစားတိဖာငါနိဝဒါကစီတိဖာဝဒါစေကောနီလောလည်းနေမညာကညကဆက်ဘူးကစီတဖာအမညာမူကဆက်ကစီတဖာခုတော့ဟောက်ဝလကလတပ်ဘူးကစီတိတဖာတပ်ပြောအပွေကြီးတော့တဲ့လပွေနေလကပ်ပြကဆာကချတဲ့တစတော့တဆဆူရီယနာကတချနီလောလပ်ဘူးကကပ်ပြဘူးကစီတိတဖာနေတသူဝအာကီလတောက်ဆူတဆွေတော့သီဝကစီတဖာနီလောဖက်ဆက်ဘောကဟောက်တော့ယူလကီကစီတိတဖာဤတဆူကောလဆရာဝဲတော့တဲ့လပွေလည်းအကစီတိတဖာဘူပါရကစီလတကွာကောကတော့တမဘူပါပါကောကြီးပလဘူကစီစီတပါစီဝဒနေလောသူနဟုဘခဲနေမိဝဲကညောကွယ်လေးလို့လားရေဒီယိုခရန့်ရမ်တီကောဆတာဂုစုပလစုမတီတောထောခုလောက်ကောဖိုတပယဟာထောဒါနေလောကောချတဲကောပြောကောဆရမ်တီဝေပူဖဲတောညာဤတာဂုစုပလစုမတီတဟာထောဝဒါခုလောက်ကောဖိုတပယအထောဝဒါလေတဗီတဘောဂွေရမ်တီလောက်ကိုဖို့တပါစီဝဒနေလောဖဲလောက်ကူသောခီစီမုနာကွန်နူနာရီဆက်တော့ရမ်တီဝဲမုနာခေါကလာခဝါဆော့တလက်ကလုစီကစားရကဘတာဂူစုပလစုနေစီတော့ဘတာဆေအော်ဒေါ်ဒေါ်လာပိုခွာလက်တိညာအမီဒီကဟူတီကူဝဒမညာဖဲပူကူလောက်ကူချီရသောနီဖဲမိချောကူသောခါဖျားကရပူစစ်ကပုံမှုလဆင်နော်တီကူဖတာတကဘတာတီအခုတခီတော့အိုကေဝီတခုနစ်ကူအလော်တက်ဆိုဟွေကေထတိဝဲဆိုစစ်ကော်နီလောရမ်တီလောက်ကိုဖိုတဂါစီဝဲလနာဟုဘဖဲတတော်ညာဤဒီဒဒီနာထလတလုဘတ်တေလတခလပါပိုးလပက္စားဟိပူဒါလေတဘီတဘတ်အိုဘာဂွေတမေခီလောနေဟာထလဟိခလဒဘူအာလပါကရစီမစ်ပါဒါလေဘတာဂူနေဆုလဆကေဘမ်နုခိုလနေမုကလဝဲကွာတဘလဘဆဘမေရီဒမစ်စကကဆေခူပဂညဟေအိုအကလုကလုခူမပလီတာထဘူလောဂွေစီဝဲနီလောပဂနိစုကလစေတ္တဖာဤအဝဇိပညုဝေပွာလအဖောခဝေစီလမေပမတလတသောတလကလစေကစတိတ္တဖာဟုပေါဒတပလောသာအထောဂေပောလစောတလကလစေတ္တမကစရကစီဝနိလအဝေစီဝေလဒီပသိညာဘတကေထောသဖေမဟာတခါဆိုနေအဝေဟေဝေဒီဆိုကေသောတလကလစေအဂောနိလမတသောတလကလစေဤမတိတော့ပဒမူထဘောဟုမိတလဘယုရခစေကောဂေတကောခခေဤပြောမော်တာတပါလဘဆာဘာသိုဘပလီစီကိုခုဒတခုစုပလစုမတီတာခွေစီဝဲဒနီလရမ်တီဤမေဝဲကော့ဆေဝဲတဝဲလပကညောဂလူဂလူလတလောအတော်ဟက်ပီတမတာသိုတတကလုတဆေကာစီနိုဂီတလုကွေဒတတကလုတဆီလာဂါအဝဲအဂလူဂလူအမေညာမေဝဲဝဲတဖလလတဒိုနေပါတာမူတာပေါ်ညငတတလောတတော်နီလလတောက်စာဒီနေခိုဝဲဘူးတခုစုပလစုလတဲဆိုကလုစီတထခုခုပဝဟိဒတာဟုဆိုလေစကေသစ်ဖကေထဝဒခေခေယေဝေတညာဘဒီ
Pala owe putpa siwa da tho ni lo. Tuna huba khe ni miwe kanyo kwe li lo radio kran. Medne table do tamithi ne paso thiko ga close ni. Ki ne da ri wi tuko ka bu ba ra lo da ni lo. Pala u lako bu la so thiko ga close si di pa. Medle di tapab no a achiga do. Medle tapab no da se to. Le da thi khwe ba ni. Ki ne da ri wi tuko ka phola lakata sit. Tita papla pe lag ta kichi ni ni lo. Le lakata te ta papla bu ni. Di tapaso rek le thiko ga close si. Ta to so ta blo ra so. Panyor ga ni sura America si dola ni tekla midme lethi ko ga si lekbal lo lo da America si dola tekla ni lo thi ko ga si we ni tatwa ni satalamu ni la tatdo ni awi tu hula to bu we papla da ni lo ne ne me nya tapa bno ta se to mit le do si le tat tu o o te te pa ni takba ma ra la zin do chot le ki close we ni le pa chot le thi ko ga close si ta ma ga sar pa o midme takba pa ni lo le si to bu ni lo tameti ne pala so tiko ga close le to do alize minimi midne ba table ba ne takhi ne oda ready sesa table oda so we siu da ni lo we club ma da bola do ne ba la le le dollar ga siu da le pa do ne ba la le le dollar na ki oda pa pya oda le si he ni le si te bu lo miti do ne pati do le se bi yo salaki to ki chiki ni akali li le ge akhe yi he na lo ko flo tiko ga si te die mi mftv ne patat ro ga ho la we the o ne si dollar o le ba ge siu da ni lo dine zo pakada biyo tu ko kap lakata si te dapal phawa ne poko tabayu do tapeti no pa utho wada le tiu ko ga close se pe tho do tat tu ba tiu ko ga close le tat ble bu ba ni lo tu to kho tiu ko ga panita ka aklo le re do le biyo tu ko ka ago le mi ko biyo tiu ko ga panita ka tama si te mftb do ko biyo w lo close se data set up we si te mrcb ti pa ne America pikawada awasi muklo we kwa de pa age tita papla we pe la yu liu ye lucky ta tita so de le dollar de pa tabab du ku ka ni lo biya su hi ni su ku ti ka ta so ta ma wi lucky ti ko ga de pa pikawada close se ta hanu aklo klela ba ka do biya su ti de pa ho ko bu close se apwe de ga de klela ba do de ka ka ke America se de dollar ne ni we se biya lui ma ka ka we ta so de le ti ko ga close se ta ma sa de pa si u da so se nya ba ni lo tuna huba khai ni miwe kanyo kweli lo lo radio kran mutro kore chie do to pu ta diketo ye chit blo pya ti ti chie ga ni lo keni ko sule ta pa mutro kore ha go pu sa thol la ku so tu chie do ni ta diketo we le kanyo do klita tu ple simu do ti ge ye do pya ti ko ka ba sa khil lo we ye chit blo ge keni mutro da so tu ta pa phla we pe la ku khi chit so ni ni lo le ye chi de blota de ke tho le ki ko ki pa ba sa di pho ko pye ti ko ka pwa si we chi ya ga ba do chi ya ga we can you mutro da so pa phla we da so le knyo dog le da thu ple si mu do ti ki ye de pa si ko ta ti ta pwa do o ba ba sa ba do we so ga we mutro da so tu to pa phla we da si ko ni lo le ni me nya ko blota de ke tho le ki ko ki pa di pho ko pye ti ko ka yi phla ku chi ki do ni ti me we knyo ma thura mu ni ho ပြေ widetilde ကလကစပလစလစ်ဖာ၏စကမလတလကစာဖလတသကပူပွာမာတာလ်အခခါခိုဖ်မခလခနလစကသောခလကလပတလဖတလဖတလကဖစစနီအိုခခနတကပတလစစတပါကခ့နမတကစတနလော။တနစဖ်ပကလာရလီတောသလာသောပူမတကစခရဟကသတကထလကျောတောကလတလသမတ။ tiki yedo pye tiko ka apwa do atiko ko sa bjf pha ba sa khelo o tiki ya khochi khu blo pye tiko ka apwa si khelo we tiki ya khu ga pa do we khochi khu ga we kye ni mu tro ra ka sa pa phla we so le gnyo dog lu da thu ple su mu do de ka sik ko pa ti we ga pa do ye ga we kye ni mu tro ra ka sa tu to pa phla we phe la ko lwi do ni ni lo tuna huba khai ni mi we gnyo kwe li lo lo radio kran Padognana pokhelateyo Piana shortwave radio yi tupadogna o sewada phe hakonwi nari muneye chitulo khonari lo loklo pukisita ponwi sita mika hatewa to simi adodogna do khu phasinya arhobata ksone nilokwa o sewe phe current information center facebook radio current facebook.current news youtube channel tewara ni lo